ཇིག་རྟེན་ནི་ཀ་མི་གུན་ནི་ངན་པ་བོ་མངས་ཏེ་ཡང་ཙོག་པོ་ཡང་ཁོང་གུན་ནི་སམ་པ་དང་འདོད་པ་ཚང་མ་ཏུས་གྱུན་ངན་པ་ཅོ་ཅེས་ཡོད་ཁན་གུན་ཡ་ཝེ་ཟིགས། ཏེ་ནེ་ཁོང་ངི་འི་ཇིག་རྟེན་ནི་ཀ་མི་གུན་ཅོའ་ཛད་ཁན་བོའེ་ཀ་ཡ་ཝ་མ་ཧྲན་ཏེ་གྱོད་པ་སྐྱེའ་ཛདས། ཡང་ཁོང་ངི་སེམས་སི་ཏིང་ང་ཧྲན་ཏེ་སྡུག་ངལ་ཇུང་། ཏེ་བོའེ་ཞགས་ཏེ་ཡ་ཝེ་མོལས། ངའེ་ཅོ་ཁན་ནི་མི་ཚང་མ་ཇིག་རྟེན་ནི་ཀ་ནེ་མེད་ཁན་ཅོ་ཨིན། མི་གུན་མ་ཚད་སེམས་ཅན་ཆེན་མོ་དང་ཆུང་ངུན་ཡང་ནམ་མི་ནང་ང་འུར་ཁན་ནི་ཅ་ཚང་མའང་མེད་ཁན་ཅོ་ཨིན། ཏེ་གུན་ཅོ་ཁན་བོའེ་ཀ་ང་མ་ཚེར་ཀ་རག། ཏ་འུགས་ཡོད་ཁན་ཚང་མ་མེད་ཁན་ཅོ་ཅེས་ལ་ངའེ་ཇིག་རྟེན་གང་པོ་ཆུ་ལོག་གི་ཆུའི་གང་ཅུག་ཨིན། ཇིག་རྟེན་ནི་ཀ་ཡོད་ཁན་ཚང་མ་ཤི་ཨིན། ས་སྐམ་པོའེ་ཀ་དུག་ཁན་ནི་འུགས་ཡོད་ཁན་ཚང་མ་ཤི། ཡ་ཝེ་ཇིག་རྟེན་ནི་སྲོག་ཡོད་ཁན་ཚང་མ་མེད་ཁན་ཅོའ་ཛདས། མི་གུན་སྲལ་ཁན་དང་སའེ་ཀ་གྲུལ་ཁན་ནི་ཆུང་ངུན་སེམས་ཅན་གུན་དང་ནམ་མི་ཅི་པ་ཚང་མ་ཏེ་ཚང་མ་མེད་ཁན་ཅོའ་ཛདས། ནོ་ཧ་དང་ཁོ་ཉམ་པོ་གྲུ་ཟིངས་སི་ནང་ང་ཡོད་ཁན་གུན་མ་ཏོགས་སུ་ཞིག་གང་སོན་ཏེའང་མ་ལུས། ཏེ་ནེ་དཀོན་མཆོག་གིས་ནོ་ཧ་དང་ཁོའེ་བུ་ཚ་གུན་ལ་མོལས། འོ་ན་ངའེ་ཁྱོ་རང་ཉམ་པོ་ཅོ་ཁན་ནི་ཆད་དོན་བོ་སྟན་པོ་ཅོའད། ཏ་ནེ་ཕར་ལ་ཆུ་ལོག་གི་ཆུའི་སྲོག་ཡོད་ཁན་ཚང་མ་མེད་ཁན་མ་ནེ་མི་ཅོ། འི་ཇིག་རྟེན་བོ་ཆུ་ལོག་གི་ཆུ་གྱུད་ཏེ་མེད་ཁན་མ་ནེ་མི་ཆ། གྲུ་ཟིངས་སི་ནང་ནེ་བིང་ཁན་ནི་ནོ་ཧའེ་བུ་ཚ་གུན་ནི་ཤེམ་ཧེམ་དང་ཡ་ཕེད་གུན་ཨིན་པིན། ཧེམ་ཀེ་ནན་ནི་ཨ་བ་ཨིན་པིན། ནོ་ཝའེ་ཨིན་ན་བུ་ཚ་སུམ་ཀའེ་ཀ་ནེ་ཇིག་རྟེན་ནི་ནང་ང་མི་ཚང་མ་ཕེལ། ཤེམ་མི་བུ་ཚ་གུན། ཨེ་ལམ། ཨ་ཤེར། ཨར་ཕ་ཤད། ལུད་དང་ཨ་རམ་གུན་ཨིན་པིན། ཨར་ཕ་ཤད་ནི་ཤེ་ལག་གི་ཨ་བ་ཡང་ཤེ་ལག་ནི་ཨེ་བར་རི་ཨ་བ་གྱུར། ཨེ་བར། པེ་ལེག། རེའུ། སེ་རུག། ན་ཧོར། ཏེ་ར། ཨབ་རམ་ཡང་ན་ཨབ་ར་ཧམ།